ཞིང་པའི་གསུང་སྐད་སྒྲིག་རིམ་གསན་མཁན་ལྷན་རྒྱས་ལ་ཇུ་ལེ། གསན་མཁན་ལྷན་རྒྱས་ཏེ་ནེ་དེ་རིང་ང་ཞའི་སྒྲིག་རིམ་མི་ནང་སྐུ་མགྲོན་པ་སྐུ་ཞབས་རིན་ཆེན་དོན་གྲུབ་ལེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ས་བུ་གམ་ཡུལ་ལི་ཞིང་པ་ཞིག་བཞུགས་ཏེ་ནོག། ཏེ་ནེ་དེ་རིང་ཁོང་དང་མཉམ་པོ་ང་ཏང་སྔོ་ཚོད་ཁང་བད་གེ་ཏེ་ཀ་དྲི་བ་དྲིས་ལན་མཛད་ཅེས་ཨིན་ནོག། ཏེ་ནེ་ཨི་ཀ་ཁོང་ང་དྲི་བ་མཛད་ད་ལ་ངའི་གྲོགས་པ་པ་སངས་ནོར་བུ་ལེ་ཡང་བཞུགས་ཏེ་ནོག། གོ་མ་ད་ང་ཞ་ཉིས་ཀའི་ཕྱོགས་ནེ་ཉེ་རང་སྒྲིག་རིམ་མི་ནང་དགའ་བསུ་ཞུ་ལེ། ཇུ་ལེ། སྔོ་ཚོད་ཁང་ཀ་ང་ཏང་ཞིང་པ་མང་པོ་ཞིག་ལག་ལེན་མཛད་ད་ནོག་པ་འོང་ལེ་ཇུ། ཨིན་ནའང་ཏེ་ནེ་ཡང་ཞིང་པ་མང་པོ་ཞིག་ང་ཏང་དགུན་ལ་མ་ནེ་སྔོ་ཚོད་ཁང་གུན་ནི་ཀ་ལག་ལེན་མཛད་ད་མི་རུག་པ་ལེ། ཉེ་རང་ཏེ་ནེ་སྔོ་ཚོད་ཁང་ཀ་ཏེ་ནེ་ཀ་ཟུག་ལག་ལེན་རིག་མཛད་དེ་ཏོང་ལེ་ཇུ། ཏེ་སྔོ་ཚོད་ཁང་རིག་གི་མ་ཕན་ཐོགས་ཆེན་མོ་འདུག་ཡ་ལེ། ཀ་ཟུག་ཞུས་ན་དག་ས་ངའི་ལག་ང་ཞའི་ཁང་པ་ཏེ་ནེ་གྲིན་ཧའུས་མ་ནེ་ཀོ་མར་ཤལ་ཊའིཔ་ཆེན་མོ་བཞི་ཡོད་ལེ། ཏེ་ན་ཙོགས་ལ་ཆུང་གཉིས་ཡོད་ཡ་ལེ། ད་སྐྱོད་པ་སང་ལོ་གཅིག་གི་སྐོར་རེ་ནང་ང་ཏང་གྲིན་ཧའུས་སི་ནང་ང་སྟོན་ཐོག་ཐེངས་བཞི་ནན་ཉན་འདུག་ཡ་ལེ། ཀ་ཟུག་ཞུས་ན་རྐྱང་སེ་ད་ང་ཏང་ཏེ་བོ་ནོག་ཇུ་གྲིན་ཧའུས་སི་མང་ཆེ་དག་ས་མི་གུན་ནི་ལག་ལེན་མཛད་ད་ནོག། ང་ཏང་དགུན་ལ་ཏེ་ན་ཚོད་མ་བཏབ་ཅེས་ཡར་ལ་མ་ཏེམ་ཞིག་ང་ཏང་ཇ་ག་མང་པོ་མ་མཐོང་ཡ་ལེ། ཕན་ཐོགས་ནན་ནན་མཚམས་ན་ཏེ་གྲིན་ཧའུས་སི་ནང་སྟོན་ཐོག་བཞི་ཡོང་འདུག་ཇུ། དགུན་ནི་ཐོག་པེ་ན་ཞུས་ན་ཏེ་ནེ་ང་ཞའི་དགུན་ལ་ཨིན་ན་ནོ་བེམ་བར་རི་མཇུག་ཡ་ཏེ་ནེ་ཌི་སེམ་བར་རི་འགོ་ལེ། ཏེ་གྲིན་ཧའུས་སི་ནང་ང་ཞའི་ཁྱེར་ཏེ་ནང་ཚོད་མ་པ་ལག་ཏེ་ན་ཙོགས་ལ་ང་ཏང་ཅའི་ནིས་ཀེ་བེཇ་ཟེར་ཏེ་ས་ལད་ས་ལད་པེ་བ་ཅེས་སི་ཕི་ཡ་ཁོ་རང་ས་ལད་མ་བཏབ་པ་ཏེ་བ་ང་ཏང་རྩ་སྤོས་ཙོགས་ཤིག་ཅོ་ན་ཅའི་ནིས་ཀེ་བེཇ་རྩ་སྤོས་པོ་ཁྱེར་ཏེ་ནང་ཐོ་རེ་ང་ཏང་མ་ནེ་ཨིན་ན་སེབ་ཊེམ་བར་རི་མཇུག་ཙོགས་ཤིག་ག་ཏེ་བོ་ཕི་ལོག་ག་ང་ཏང་ཏེ་ཅོ་གོས་ས་ནོག་ཡ་ལེ། ཏེ་བོ་ཁྱེར་ཏེ་ནང་ཏེ་ནེ་ཌི་སེམ་བར་རི་ཏེ་ནེ་ལུན་ཇག་དང་པོའི་ནང་ང་པ་ལག་ནང་ཏེ་ན་ཙོགས་ལ་ཏེ་ནེ་ཅའི་ནིས་ཀེ་བེཇ་ས་ལད་པོ་ཁྱེར་ཏེ་ནང་ང་ཏང་རྩ་སྤོས་བཏང་ན་མང་ཅན་ཆ་རུག་ཡ་ལེ། ཏེ་ནེ་ཌི་སེམ་བར་རི་ང་ཏང་ལུན་ཇག་དང་པོའི་ནང་ང་ང་ཏང་གྲིན་ཧའུས་སི་ནང་བཏབ་པ་སང་ཕེབ་ར་ཝ་རི་པན་དང་ཅིག་སྟིང་ནེ་ཏེ་བོ་མ་ནེ་བིལ་ཀུལ་ཏེ་ཡར་ཆ་རུག་ཡ་ལེ། ཏེ་ཡར་སྐྱོད་དེ་ཏེ་ནེ་མར་ཆི་འགོ་ཚོགས་པ་བ་ཟར་ལ་ཁྱོང་ནང་ཁང་བ་བཏང་ནང་མི་གུན་ལ་ཏེ་བོ་ཚང་མ་མ་ནེ་ཚར་བཅུག་སེ་བཙོང་བ་ཏེ་ཡ་ལེ། ཀ་ས་ལེ། སྐྱོད་པ་སང་ཏེ་བོ་སྐྱོད་ང་ཏང་དགུན་ནི་ཐོག་ནེ་ང་ཏང་གྲིན་ཧའུས་སི་ནང་ཚོད་མ་བ་ཅེས་པོ་ཡ་ལེ། ཏེ་སྟིང་ནེ་ཏེ་ནེ་མར་ཆི་ནང་ཏེ་ནེ་ཞག་ལྔ་དྲུག་ཅིག་བོར་ཏེ་ནང་ཡང་ང་ཏང་ས་ཚང་མ་བདེ་མོ་ཧོལ་ཏེ་ནེ་ལུད་བཏང་སྟེ་ནང་ཏེ་ཀ་ཏེ་ནེ་ང་ཞའི་རྩ་སྤོས་བཏབ་པ་ནོག་ཡ་ལེ། ཊ་མ་ཊར་རི་རྩ་སྤོས་བཏབ་ནང་ཡ་ཕུལ་གོ་བི་གོ་བི་ཅི་བཏབ་ནང་རྩ་སྤོས་བཏབ་པ་ལེ། མར་ཆི་ནང་ལེ་ཨབ་རེལ་ལི་མཇུག་ཚོགས་པ་རྩ་སྤོས་པོ་གྲིན་ཧའུས་སི་ནང་ཏེ་ཡར་ཆ་རུག་ཡ་ལེ། ཏེ་ནེ་མ་ནེ་མེ་འགོ་ཏེ་ནེ་ང་ཏང་རྩ་སྤོས་པོ་ཡང་ང་ཞའི་ཁོ་རང་ཨིན་ན་བ་ཟར་ལ་ཁྱོང་ནང་ཡ་མི་མང་སུ་བ་བཏང་ནང་རྩ་སྤོས་པོ་བཏང་སྟེ་ནང་ཏེ་རྩ་སྤོས་པོ་ཁྱེར་ཏེ་ནང་མེ་མ་ནེ་10 ཡ་15་ཚོགས་པ་ཏེ་གྲིན་ཧའུས་སི་ནང་རྩ་སྤོས་པོ་མ་ནེ་བིལ་ཀུལ་ཡང་མི་གུན་ལ་བཏང་སྟེ་ཏེ་ཚར་ར་ནོག་ཡ་ལེ། ཏེ་ནེ་མེ་ནང་ང་ཏེ་ནེ་ང་ཏང་ཡང་ཞག་ཁ་ཅིག་བོར་ཏེ་ནང་མེ་པན་དང་ཅིག་གི་ཏེ་ནང་ཏེ་ནེ་ང་ཞའི་ཊ་མ་ཊར་བཏང་ནང་ཡང་ང་ཏང་བེང་གན་བཏང་ནང་ཏེ་ནེ་ཤིམ་ལ་མིར་ཅི་བཏང་ནང་རྩ་སྤོས་པོ་ཡང་ཇ་ག་ཞིག་ཏེ་ཡར་ཅོས་ཏེ་ནང་ཏེ་ནང་ཊྲན་སི་པ་ལན་ཊ་ཅོས་པ་ཡ་ལེ། ཀ་ས་ལེ། སྐྱོད་པ་སང་ཨི་ཏུས་སི་ཀ་དག་ས་ང་ཞའི་གྲིན་ཧའུས་སི་ནང་ང་ཊ་མ་ཊར་ཡོད་ཡ་ལེ། ད་ཊ་མ་ཊར་བང་ཅོ་ན་མ་ལྡེ་མོ་ཆ་རུག་ཅོ་ཅི་ཟེར་ན་ཊ་མ་ཊར་བོ་ཁྱེར་ཏེ་ནང་ང་ཏང་ཏེ་ནང་རྩ་སྤོས་བཏང་སྟེ་ནོག་ཡ་ལེ། བཏང་སྟེ་དེ་རིང་ང་ཏང་ཤུ་གུ་མ་ནེ་པུ་ར་ཀ་ཟུག་ང་ཏང་དགུན་ལ་བཀབ་ཏྲིག་ཏ་ར་བཀབ་སྟེ་བོར་ན་ཏེ་ནེ་ཁ་ཐོག་ནེ་མ་ནེ་ཏེ་ནང་མོ་ཆ་ཅིག་ག་སོང་སྟེ་མ་ནེ་ཅང་ཐི་ཙོགས་ཐིགས་ཏེ་ཏེ་ནེ་ཏེ་བོ་ཁྱེར་ཏེ་ནང་ང་ཏང་ཡ་ཏེ་ནང་བེང་གན་བཏང་ནང་ཡ་ང་ཏང་ཤིམ་ལ་མིར་ཅི་བཏང་ནང་ཊ་མ་ཊར་བཏང་ནང་ཏེ་མེན་ཏོག་པེ་ཀ་ཏེ་ནེ་མ་ནེ་སྐྱོན་ཧྲན་ཏེ་ལེབ་ཏུག་ཡ་ལེ། མེན་ཏོག་པོ་རུལ་དུག། ཏེ་ཕི་ཡ་ཡར་ལ་གྲིན་ཧའུས་ལ་ཤུ་གུ་ཁྱེར་ཏེ་ནང་མ་ནེ་བིལ་ཀུལ་དལ་དོ་ཚང་མ་ནེ་སྐར་ཁུང་པེས་ཏེ་ཏེ་ནེ་གྲིན་ཧའུས་པང་མ་ནེ་བདེ་མོ་ཅོས་ཏེ་མ་ནེ་མ་བཀབ་པ་ཙ་པིག་དལ་དོ་ནེ་ལུངས་པོ་ཡོང་ཅེས་ཤིག་བཀབ་ན་ཏེ་ནང་ཅི་སྟོན་ཐོག་ཡོད་ནང་ཏེ་སྟོན་ཐོག་པོ་ལྡན་ཅེས་ཟེར་ན་ཕ་རག་མང་པོ་ཆ་རུག་ཡ་ལེ། སོང་པ་སང་ཧ་ལམ་མ་ནེ་ཞག་15་20་ཏེ་ཙོགས་སེ་སྔན་ལ་ཏེ་ནང་ཡོང་ཅེས་སེ་སྐབས་དུག་ཡ་ལེ། ཏེ་བོ་སོང་པ་སང་དག་ས་གྲིན་ཧའུས་སི་ནང་ང་ཞའི་ཊ་མ་ཊར་ཡོད་ལེ། ཏེ་ནེ་སུའི་ནང་ང་ཏང་དག་ས་ལེ་ས་མར་སི་ཀུ་ཝེཤ་ཟེར་ནང་ཏེ་ནེ་སེབ་ཊེམ་བར་རི་མཇུག་ཏེ་ནང་ང་ཞའི་ཡང་སྟོན་ནི་ཕི་ཡ་ང་ཞའི་ཏེ་ནང་ཡང་ཨིན་ན་ཚོད་མ་སྔོ་པོ་བཏབ་པ་ཏེ་ཡ་ལེ། མ་སྟོན་ཐོག་ད་བཞི་པ་སྐྱོད་ཏེ་ཡ་ལེ། མ་སྐྱོད་ཏེ་ལེ། ད་སོང་པ་སང་ཏེ་ཕི་ཡ་རྩ་སྤོས་ང་ཞའི་དག་ས་ཏེ་ཡར་ཅོས་ཏེ་ཡ་ལེ་ཕི་ལོག་ག། ཐོ་རེ་སེབ་ཊེམ་བར་རི་པན་དང་ཚོགས་པ་ཊ་མ་ཊར་བོ་སིང་ཐེན་ཏེ་སབ་ཅོས་ཏེ་ནང་ཞག་པོ་བདུན་བོར་ཏེ་ཏེ་ནེ་སེབ་ཊེམ་བར་རི་20་ཚོགས་པ་ཏེ་ནང་པག་ཅོ་ནང་ཏེ་ནེ་དག་ས་ང་ཏང་ཚོད་མ་སྔོ་པོ་ས་ལད་པོ་ནི་ཡ་ལེ། ཅའི་ནིས་ཀེ་བེཇ་ཡོད་ནོག་ཀ་བ་ལེ། ཏེ་བོ་ཁྱེར་ཏེ་ནང་ཏེ་ནེ་མ་ནེ་ཧ་ལམ་མ་ནེ་ཟླ་གཉིས་ཙོགས་ཤིག་ཨིན་ན་ལེ་ནོ་བེམ་བར་རི་པན་དང་20་ཚོགས་པ་ཏེ་བོ་ཏེ་ཡར་ཆ་རུག་ཡ་ལེ། ཏེ་སོང་པ་སང་ད་ནོ་བེམ་བར་རི་ང་ཏང་རྒྱུས་ཟེར་ནོག་ཙ་པིག་ང་ཏང་གྲང་མོ་སོང་པ་སང་ཏེ་དུས་ལ་ཏེ་ནེ་ང་ཏང་ཡང་ཚོང་ས་བ་ཟར་ལ་ཁྱེར་ཏེ་ནང་ཏེ་ནེ་ཚོད་མ་སྔོ་པོ་ཡང་ཏེ་ཅིག་ཐོབ་བ་མི་རུག་ཡ་ལེ། ཏེ་དུས་ཀ་ང་ཏང་ཡང་ཚོད་མ་ཏེ་ཡར་ཆ་ན་ཏེ་བ་ཏེ་ནེ་ཡང་མ་ནེ་ཌི་མཱནཌ་ནང་རྒྱལ་ལ་ཡོང་དུག་ཡ་ལེ། དག་ས་ང་ཏང་མུ་ཟོད་ཁང་ན་ང་ཞའི་མ་ནེ་སྟོན་ཐོག་ཧ་ལམ་བཞི་ཙོགས་ཤིག་ད་མ་ནེ་མི་ནི་མམ་ལེན་ན་ཏེ་ཡ་ལེ། ད་གྲིན་ཧའུས་ན་ཕན་ཐོགས་ཤིག་ཏེ་བོ་ནོག་ན་མ་དགུན་བུན་ལ་ཁྱེར་ཏེ་ནང་ང་ཏང་བིལ་ཀུལ་རྩ་ལན་མ་ནེ་སྐྱེ་མི་རུག་ཡ་ལེ། མ་ནེ་ང་ཏང་ཚ་སྐྱ་ན་མ་ཡང་ཏེ་བང་མ་སྐལ་ལ་ཤིག་ཨིན་ནོག་ལེ། མ་ནེ་རྩ་ལན་སྐྱེ་ནོག་མ་ནེ་ཏེ་བོ་ཚང་མ་ཐེན་གོས་ས་ནོག། དགུན་ལ་ཁོ་རང་ཀ་འུག་ཤིག་ཨིན་མ་ནེ་ཁོ་རང་ཏེ་ན་ཀ་ང་ཏང་ཏེ་ན་སྟོན་ཐོག་ཅིག་བཏབ་ན་ཏེ་ན་རྒྱལ་ལ་མིན་ཅེས་མ་ནེ་ཡང་ཏེ་ན་ཡང་ཁྱེར་ཏེ་རྩ་ལན་ཟེར་ཏེ་ཏེ་ཟུག་མ་ནེ་སྐྱེ་མི་རུག་ཡ་ལེ། ཀ་ས་རིན་ཆེན་དོན་གྲུབ་ལེ་ཉེ་རང་བདེན་པ་གྲི་རིན་ཧའུ་སི་ཏེ་ནེ་ལག་ལེན་པོ་བདེན་པ་རང་ང་ཏང་ལེན་ན་མཛད་ད་རག་འོང་རེ་ཞུ། ཏེ་ནེ་ཉེ་རང་ཏུ་བཞི་པ་ད་ཞུ་རག་འོང་རེ་ཞུ། ད་ང་ཏང་ཐབ་ལྡིང་ཅང་གོ་སོང་རེ་ཞུ། ཏེ་ནེ་ཐབ་ལྡིང་པོ་ཉེ་རང་ཀ་ཟུག་ཤིག་མཛད་ད་ཏོང་རེ་ཞུ། ཏུ་བཞི་ཙོགས་ཉེ་རང་པ་ད་མཛད་ད་ནོག། ཏེ་ནེ་ཏེ་བོ་ན་ང་ཏང་ཆུ་སལ་ཅེས་སི་ཚིར་ཀ་དག་ས་ཉེ་རང་ཞུ་བ་ཙོགས་ལ་ཏེ་ནེ་ང་ཏང་ཡར་ལ་ང་ཏང་ཤུག་ཏེ་གུན་ བཀབ་སྟེ་བོར་དགོས་ས་མི་རུག་ཞུ་རག་འོང་ལེ་ཞུ། ཀ་བོ་ང་ཏང་བཀབ་སྟེ་བོར་ན་དེ་ནི་ཊ་མ་ཊར་རི་ཀ་ཆུ་ཐིགས་ཏེ་རུལ་ཅེས་སི་འཇིགས་སྤང་འདུག་ཞུས་ཏེ་འོང་ལེ་ཞུ། ད་དགུན་ཙོགས་གུན་ན་ང་ཏང་ངི་ཀ་ཟུག་ཤིག་ང་ཏང་ཤུག་ཊེད་གུན་བཀབ་སྟེ་བོར་ཅེས་ཨིན། དེ་ནི་ང་ཏང་ཡང་སྐར་ཁུང་གོ་ཡོད་ཀྱག། དེ་གུན་ཀ་ཏུས་ཀ་ང་ཏང་ཕེས་ཏེ་བོར་དགོས་འདུག་འོང་ལེ་ཞུ། དག་ས་ཉེ་རང་ཞུ་བ་ཙོགས་ལ་དེ་ནི་ང་ཏང་དགུན་ནི་ཏུས་ལ་རྩྭ་ངན་ཡོང་བ་མི་རུག་ཞུས་ཏེ་འོང་ལེ་ཞུ། དེ་ནི་དབྱར་གུན་ལ་དེ་ནི་ང་ཏང་རྩྭ་ངན་གུན་ནི་ཀ་ནི་ང་ཏང་ནང་ལྟ་ཀ་ཟུག་ཤིག་སལ་དགོས་འདུག། དེ་ནི་དེ་ཚིར་ཀའི་སྐོར་ལ་ཙེག་མོལ་ལ་མཛད་ན་འོང་ལེ་ཞུ། སྐྱག་ཚད་འུ་ཚུགས་ནོག་ཡ་ལེ། ང་ཏང་དེ་ན་མ་ནེ་ལོ་གཅིག་གི་སྐོར་ལ་ང་ཏང་མ་ནེ་ན་ཐབ་སྡིང་ཙོགས་སི་པ་ལན་ཅོས་པ་ཡ་ལེ། དེ་ནི་ཀ་བཏང་ཅན་དེ་བའི་ཁེ་ཏེ་ན་ང་ཏང་རྩྭ་སྤོས་པོ་ཀ་ཏུས་ཀ་བཏང་ཅན་ཨ་ན་གི་རྩྭ་སྤོས་པོ་ལྡ་ན་ལ་མ་ནེ་ལྡ་གཅིག་ཐལ་འགོར་ར་ནོག་ཡ་ལེ། ཏོག་ཙི་ཞིག་ཨིན་ནང་ལེ། འགོར་བ་སང་དེ་བོ་འགྲིག་ཅོས་ཏེ་བོར་པ་ཡ་ལེ། དེ་ནི་ཆུ་བོ་ཁེ་ཏེ་ན་དགུན་ལ་དག་ས་ངས་མ་ཞུས་ས་ལེ། ཌི་སེམ་བར་རི་གོ་ང་ཞེ་དེ་ན་ང་པ་ལག་བཏབ་པ་དེ་ན་ང་ཞེ་ཚོད་མ་སྔོན་པོ་ས་ལད་བཏབ་པ་དེ་འོན་ལ་ཁེ་ཏེ་ན་དགུན་ནི་ན་ཅི་ཆ་ནོག་ལེ། ཁོ་རང་རྐྱངས་སེ་ཆུ་ཇན་ཝ་རི་དེ་ན་ད་མ་ཆུ་མ་ནེ་བིལ་ཀུལ་བཏང་དགོས་ས་མི་འདུག་ཡ་ལེ། ཀ་ས་ལེ། དེ་ནས་ཁེ་ཏེ་ན་ཇན་ཝ་རི་ཚོགས་པ་ཆུ་གཉིས་བཏང་སྤ་ཡ་ལེ། དེ་སྟིང་ནེ་དེ་ནས་ཕེ་བྲུ་ཝ་རི་ནས་ཆུ་གཉིས་བཏང་སྤ། གིརིན་ཧའུ་སི་ན་དགུན་ནི་ཐོག་པའི་ནང་མ་ནེ་ཆུ་བཞི་ཀ་སྟོན་ཐོག་མ་ནེ་ཡོང་འདུག་ཡ་ལེ། དེ་ནས་ཡར་ལ་རྩྭ་ངན་ཡོང་བ་ནོག་ལེ། རྩྭ་ངན་མིན་ཁེ་ཏེ་ན་དེ་ནས་ང་ཏང་མ་ནེ་ཊ་མ་ཊར་བུན་ཏང་ང་ཏང་མ་ནེ་ཁོ་ཕུཊ་རེ་རེ་ཐ་ལེ་ཀེ་མ་ནེ་ང་ཏང་ཚུགས་ཡོང་མ་ནོག། སོང་པ་སང་དེ་ནས་རྩྭ་ལན་པོ་ཙམ་ཐུབ་ང་ཏང་མ་ནེ་སྐྱེ་མ་བཅུག་ན་སྐྱོབ་ཅིག་དེ་སྟོན་ཐོག་པོ་དེ་ན་རྒྱལ་ལ་སོང་དུ་ནོག་ཡ་ལེ། དེ་ནས་ཤུ་གུ་ཁེ་ཏེ་ན་དགུན་ལ་ད་མ་ནེ་གནམ་ལ་གྲང་མོ་སོང་པ་སང་མ་ནེ་སྐར་ཁུང་ཝེན་ཊི་ལེ་ཊར་བའི་སྐར་ཁུང་ཡོད་དེ་ནོག། དེ་སྐར་ཁུང་མ་ནང་མ་ནེ་མ་པེ་བོར་ནང་འགྲིག་འདུག་ལེ། དེ་ནས་ཡར་ལ་ནི་དེ་ནས་ང་ཏང་ང་ལ་ཉེ་ཞུས་ཁན་ཙོགས་ལ་དེ་ནས་མ་ནེ་པུ་ར་པེག་ཅོས་ཏེ་བོར་ན་ནི་དེ་ནས་འོ་དེ་ན་མ་ནེ་ཧུས་སྲན་ཏེ་འཁོར་ཏེ་དེ་ན་དེ་ནས་ཅང་ཏི་ཙོགས་ཡོང་འདུག་ལེ། ཀ་བའི་ཁེ་ཏེ་ན་དེ་ནས་ང་ཏང་དེ་སྟོན་ཐོག་ཡ་ཊ་མ་ཊར་ཨིན་འགྲོ་ཡ་བེང་གན་ཅི་ན་དེ་མེན་ཏོག་པེ་ཀ་དེ་ནས་ཆུ་བབ་ན་དེ་མེན་ཏོག་པོ་དེ་ནས་རུལ་ཆ་ཅེས་སི་འཇིགས་སྤང་འདུག་ཡ་ལེ། སོང་པ་སང་དེ་ནས་ཡར་རེ་ན་དེ་ནས་ཤུ་གུ་ཁེ་ཏེ་ན་མ་རྒྱལ་ལ་ཅོས་ཏེ་མ་ཀ་བ། དེ་ནས་སྐར་ཁུང་ཡོད་ན་སྐར་ཁུང་ནང་པེས་ཏེ་ཤུ་གུ་ནང་མ་ནེ་ཡོག་རེ་ཉག་མ་ལུངས་པོ་ཆ་ཅུག་འཐེན་ཏེ་བོར་ན་དེ་ནས་དེ་བའི་ཁེ་ནས་དེ་ནས་སྟོན་ཐོག་པོ་ལྡན་ཅེས་ལ་མ་སྲན་ཏེ་ ཁེ་ཡང་ང་ཏང་ཕེད་ཙོགས་ཤིག་བཀབ་སྟེ་ཡར་གུན་ནས་ནང་ལ་ཡང་ང་ཏང་ཕེད་ཙོགས་ཤིག་ཕེས་ཏེ་བོར་ འོ་ལེ་འོ་ལེ་འོ་ལེ་འོ་ཏུག་ཤིག་ཅོ་ན་དེ་ཅི་ག་ཆ་རུག་ཡ་ལེ། དེ་དག་ས་ཁེ་ཏེ་ན་ད་དེ་བོ་ཞུས་ཏེ་ཐོ་རེ་ང་ཞེ་སེབ་ཊེམ་བར་པན་ད་རང་ང་ཟ་ནེ་དེ་ནས་མ་ནེ་ཅང་ཁོ་མེན་ཏོག་གོ་ས་ལད་ནང་ང་ཏང་པ་ལག་པོ་ལ་མེན་ཏོག་ཆ་ཅེས་མེད་ཀྱག་ལེ། དེ་ཟ་ནེ་དེ་ནས་མ་ནེ་ཤུ་གུན་མ་ནེ་ཁྲིག་ཅོས་ཏེ་མ་ནེ་བཀབ་སྟེ་བོར་ཏེ་ལུངས་པོ་ཆ་མེད་བཅུག་ཅེས་ཁ་སྐར་མ་ནེ་དེ་ནས་ཉི་མ་ཅིག་ཆ་ནང་དེ་ནས་མཚན་ལ་དེ་ནས་ལུངས་པོ་མ་ནེ་ཆ་མ་བཅུག་ན་དེ་ནས་ཁོ་མགྱོགས་པ་ལྡན་ཅེས་ཟེར་ན་ང་ཏང་རོགས་མཛད་དེ་ནོག་ཡ་ལེ། ཀ་ས་ལེ། པིལ་ལ་དེ་ནས་ང་ཏང་རྩྭ་སྤོས་བཏང་ནོག་པ་ལེ། ཅི་རྩྭ་སྤོས་བཏང་ན་ཊ་མ་ཊར་ཕུལ་གོ་བི་ཅི་བཏང་ནོག་དེ་ཟ་ནེ་ཡང་བཀབ་སྟེ་བོར་ཅེས་ཡ་ལེ། རྩྭ་སྤོས་པོ་ད་དེ་ནང་ནས་ང་ཏང་ཕིང་ཆོག་པ་ཡ་ལེ། སྐྱོད་ལེ། ད་ཁོ་རང་དེ་ན་གིརིན་ཧའུ་སི་ནང་ང་ཏང་རྩྭ་སྤོས་པོ་དེ་ཡར་ཅོས་སོང་ན་ད་ཁོ་རང་ཡང་གིརིན་ཧའུ་སི་ན་ཊྲན་སི་པ་ལན་ཊ་ཅོ་ཅེས་ཡིན་ན་ད་ཁོ་འགྲིག་དེ་ནོག་ཡ་ལེ། ད་དེ་བོ་ཅི་ཆ་རུག་ལེ། ཁ་སྐར་དེ་ནས་ཉི་མ་འོན་ལ་རྩྭ་སྤོས་ད་དེ་ཡར་སོང་སྟེ་ཡོད་འགྲོ། ད་རྩྭ་སྤོས་པོ་ཕི་ལོག་ཕིང་ནང་འགྲོ། རྩྭ་སྤོས་པོ་སྤོ་གོ་སོག་ཡང་ང་ཏང་ཟེར་ཟ་ནེ་དེ་ནས་ཉི་མའི་བའི་ནང་ང་མ་ནེ་ཤུ་གུ་འཐེན་ཏེ་བོར་ཅེས་ཡ་ལེ། སྐྱོད་ལེ། ཀ་བ་ཁེ་ཏེ་ནང་དེ་ནས་ཁོའི་ཙམ་ཞིག་ཁོ་གྲང་མོ་ཐོབ། ཀ་བོ་ཁེ་ཏེ་ང་ཏང་གིརིན་ཧའུ་སི་ཕི་ལོག་ག་ཕིང་ཡ་ཅིག་དང་དེ་ནས་མ་ནེ་ཡང་ཅང་སྐྱོན་མ་ཆ་ཕིད་མ་ཕིད་ད་འདུག་ཅེས་སི་ཕི་མཚན་པ་བཀབ་ཅེས། ཉི་མ་མ་ནེ་ཤུ་གུ་འཐེན་ཅེས་ཡ་ལེ། ཀ་ས་ལེ། ལ་དྭགས་པོ་རང་བཞིན་ནི་ང་ཏང་དགུན་ནི་དུས་པ་གྲང་མོ་ཅན་ཅིག་ཨིན་ནོག་འོང་ལེ་ཞུ། དེ་བོ་སྐྱོད་པ་སང་ང་ཏང་བར་ལ་ཉི་མ་ཤར་ར་མ་ནོག་འོང་ལེ་ཞུ། དགུན་ཙོགས་དགུན་ནི་ན། དེ་ནི་དེ་ཟ་ནི་ང་ཏང་མང་སང་གྲང་མོ་ཡོད་ཟ་ན་དེ་ནི་ང་ཏང་ཤུག་ཊེད་དེ་བཀབ་སྟེ་བོར་ཅེས་ཨིན་ནོག་པ་ལེ། དེ་བོ་མན་པ་དེ་ནི་ང་ཏང་དྲོན་མོ་ཆ་ཅེས་སི་ཕི་ཡང་ནང་ལྟག་ཅི་རིགས་བོར་དགོས་ས་ནོག་ཡང་ང་ཏང་ཅི་རིགས་མཛད་དགོས་ས་ནོག། མ་ཅོན་ཚར་ན་ད་དག་ས་ཏུག་ཤིག་མ་ཅོ་ཡ་ནོག་ནོ་ལེ་ཡ་ལེ། མ་ཅོ་ན་ད་དག་ས་ཁོ་རང་གིརིན་ཧའུ་སི་ཤུ་གུ་ཡོད་དེ་ནོག་ཡ་ལེ། ད་དེ་ཁ་ཐོག་དེ་ནི་ང་ཏང་ཡང་མ་ནེ་དག་ས་ང་ཏང་བ་ཟ་ནེ་ཏིག་ཐོ་བ་མི་རུག་ལེ། དེ་ན་ཙོགས་ཡང་པ་ལ་སི་ཊིག་གི་ཡང་བཀབ་ཅེས་ཏུག་ཡོང་འདུག་པ་ཡ་ལེ། ཀ་ས་ལེ། ཏུག་ཤིག་མ་ལ་བཀབ་ན་ད་དེ་ནི་མ་རྒྱལ་ལ་ཆོག་ཡ་ལེ། ཨ་ན་བའི་ཁ་ཐོག་པེ་ཀ་འོང་ལེ་ཞུ། ཨོ་ཁ་ཐོག་པེ་ཀ་ལེ། ཀའོ་ཀེ་ཏེ་མ་ནེ་དགུན་ནི་སྐྱིལ་བ་ཡ་ལེ། ཀ་ས་ལེ། ཡ་ལ་དེ་ཙམ་ཅོ་གོ་མ་ནེ་མེད་ཀྱག་ཡ་ལེ། ཨོ་དེ་ཅོ་ན་དེ་ནི་གིརིན་ཧའུ་སི་ན་མ་དགུན་ལ་མ་ནེ་ཁོ་ཁྲིག་ཁྲག་ཟན་ཅེས་ཟེར་ནོག་ཡ་ལེ། ཤོད་ལེ། ཀ་ས། སྐུ་ཞབས་རིན་ཆེན་དོན་གྲུབ་ལེ། དེ་ནས་ད་འོང་ལེ་ཞུ་ང་ཏང་སྟོན་ཐོག་ང་ཏང་ཅི་ཞིག་བ་དེ་ན་ལུད་དེ་ཚིར་ཀ་ཞིག་ཆུའི་ཚིར་ཀ་ཞིག་ཡོང་ནོག་པ་འོང་ལེ་ཞུ། འོ་ལེ། དང་འདི་རེ་དེ་ནས་ང་ཏང་ཡང་ཚན་མ་རིག་པའི་ཐབས་མང་པོའི་སྐོར་ཏེ་ང་ཏང་ལུད་ཀུན་ཅོ་ཟ་འདུག་པ་འོང་ལེ་ཞུ། ད་ང་ཏང་ཝར་མི་ཀམ་པོ་ཞུས་ཏེ་དེ་ནས་ཀམ་པོས་ལུད་ཞུས་ཏེ་འོང་ལེ་ཞུ། ངེ་ན་དེ་ནས་ཨི་ཙོགས་ལུད་ཀུན་ནི་ཀ་དེ་ནས་ཕྱག་ལས་ཤིག་ཟ་དེ་ད་ཟ་ད་མེད་ལེ། ད་ལུད་པོ་ཟུག་ནོག་ཡ་ལེ། དག་ས་ང་ཏང་ཨེ་ཏེའོ་ཟེར་ནོག་ལེ། ལ་དྭགས་ཁེ་ཏེ་ནང་མ་ནེ་ཨོར་གེ་ནིག་ཡིན་ན་ང་ཏང་སྐྱོ་རེ་ཟེར་ནོག་ཡ་ལེ། ཀ་ས། ད་ཨོར་གེ་ནིག་པོ་ཏུག་ཅ་ལག་ཅིག་ནོག་ཡ་ལེ། ཨོར་གེ་ནིག་པོ་ཁེ་ཏེ་ནང་ཅིག་ཅིག་ག་དེ་རིང་མ་ནེ་གིརིན་ཧའུ་ཆུང་ཅིག་ཡོད་ན་ཡ་ལེ། ཀི་ཅན་གར་ཌེན་ཁོ་རང་ཏེ་ན་ཕེ་མི་ལི་བི་ཕི་ཡ་ཏེ་ན་དགུན་ལ་ཚོད་མ་ཕིང་ཟེར་ན་ད་ཀམ་པོས་ལུད་ཅིག་ང་ཏང་བུ་རི་ཅིག་གཉིས་ཤིག་ཉོས་ཏེ་ཁྱོང་ནང་འགྲིག་ཏེ་ནོག། ད་ང་ཏང་མང་ཆེ་བོ་དག་ས་ང་ཏང་ཨེག་རི་ཀལ་ཅར་བོ་དག་ས་ཟེར་ནོག་པོ་ལེ་ཡོང་གེ་ཕི་ཡ་ལེ། ཀ་ས། ད་ང་ཏང་ཟ་མིན་དར་ཡང་ཏེ་ནེ་ཏུག་ཤིག་ཅོན་ཟེར་ན་ནི། ད་ཨོར་གེ་ནིག་ཕི་ཡ་ང་ཏང་སྐྱང་སེ་ཁེ་ཏེ་ན་ང་ཏང་རང་ལུད་དགོས་ཡ་ལེ། ཀ་ས། ང་ཏང་ལུད་དི་ཕི་ཡ་ཏེ་གྲོང་པ་བའི་ལ་ག་དུད་འགྲོ་90ཅིག་ཉུང་ན་ཉུང་ཁོ་ལ་གཉིས་ཟེར་གསུམ་མ་ནོག་གོ། དག་ས་ང་ཞེ་ལ་ག་དུད་འགྲོ་བ་ལང་བེ་ཙོ་ཟེར་ཏེ་བདུན་ཡོད་ཡ་ལེ། ཤོད་ལེ། ད་བདུན་ཡོད་དེ་ཏེ་འོན་ལ་ཁེ་ཏེ་ན་ཏེ་ནེ་ལུད་པོ་ཁེ་ཏེ་ན་ང་ཞེ་ཐང་གཉིས་ཅོས་ཏེ་ཕིང་ཡོད་ཡ་ལེ། ཤོད་ལེ། མ་ན་དག་ས་ཁྱེར་ཏེ་ན་ཡང་མ་ནེ་ཊེག་ནོ་ལོ་ཇི་སོ་མ་ཟེར་ནང་དག་ས་ཌི་ཀམ་པོ་ཟར་ཟེར་ནང་ཀམ་པོས་དག་ས་ཨེག་རི་ཀལ་ཅར་མན་ཅིག་ཁྱོངས་སེ་འདུག་ལེ། དག་ས་དེ་བ་ང་ཞའི་ལག་ལེན་ཅོས་སོ་ཏེ་དེ་བའི་ནང་ལུ་བ་ཏེ་ནེ་ང་ཏང་ར་བར་རི་ཌྲམ་200ལི་ཊར་ཏེ་ན་ཆུ་བཏང་སྟེ་ཀུ་རམ་བཏང་སྟེ་ཏེ་ནེ་ཁོང་ན་ཏེ་ན་སོ་ལུ་ཤན་ཅིག་འདུག་ལོ་ཌི་ཀམ་པོ་ཟར། ཏེ་བོ་བཏང་སེ་བོ་ན་ཏེ་བོ་ད་ཏེ་བོ་ས་ཆེ་ཟིན་དག་ས་ཏེ་བོ་ང་ཞའི་ཅོས་ཏེ་ཡ་ལེ། ཏེ་བོ་སྐྱོད་པ་སང་ལུད་པོ་མ་ནེ་ལོམ་པ་ཆ་ཅུག་སེ་ཏེ་བོ་སྲན་བོར་ན་ཏེ་ལུད་པོ་རྒྱལ་ལ་ཅོས་ཏེ་ཁོང་ན་རུལ་ལ་ཟེར་འདུག་ཡ་ལེ། མན་ནང་ཨ་ནི་ཚོགས་པ་ང་ཞའི་ཏེ་བོ་མ་བཏང་ཡིན་ནོག། མ་བཏང་ནང་དག་ས་ང་ཏང་ཕི་ལོག་ག་མ་ནེ་ལུད་པོ་ཉི་མ་ཕོག་ས་ཞིག་བོར་ན་མ་ནེ་ཟླ་གསུམ་བཞི་ནེ་ལུད་པོ་མ་ཁྲིག་ཁྲག་རུལ་འདུག་ཡ་ལེ། སོང་པ་སང་གི་རིན་ཧའུ་སི་ནང་མང་ཆེ་བ་ཁྱེར་ཏེ་ན་ང་ཏང་འོ་ན་ལུད་པོ་བཀོལ་ལ་དེ་ཡ་ལེ། ཀ་བོ་ཁྱེར་ཏེ་ན་འོ་ཀམ་པོས་ཁོ་ང་ཏང་ཅབ་ཤེས་ཤེས་པ་ལེ། ཅབ་ལུད་ཕངས་ཏེ་ན་ལུད་པོ་མ་ཏེམ་ང་ཏང་ལག་པ་བཏང་མེད་ཚེ་ཚན་ཏེ་ཆ་ནོག། ཏེ་ནེ་ལུད་པོ་ཁོ་རང་ནང་ཁུག་ནེ་མ་ནེ་བིལ་ཀུལ་རུལ་ཏེ་ཁོ་རང་དཀར་པེག་ཆ་ནོག་ཡ་ལེ། སོང་པ་སང་ལུད་པོ་ཅབ་ཕིངས་སེ་ཏེ་ན་ལུད་པོ་བཏང་ལ་ཏེ་ན་ཏེ་ནེ་འབུ་ཅིག་སྐྱེ་ཅེས་ནང་མ་ནེ་ཅང་མེད་ཀྱག། ལུད་ཀམ་སྐམ་མ་ནེ་ཟླ་གསུམ་བཞི་བཏང་རེ་ནང་ཕིངས་ཏེ་མ་ནེ་ཕི་ལོག་ཉི་མ་ཕོག་ས་ང་ཏང་བ་ལང་ལུད་ཕིངས་ཏེ་བོར་དགོས་ས་ནོག་ཡ་ལེ། ད་རུལ་དགོས་ཤེས་པོ་ཁག་ཅན། རུལ་དགོས་ཤེས་པོ་ཁག་ཅན་ནོག་ཡ་ལེ། ཞིང་པ་ཚང་མས་ད་ང་ཏང་སྔོ་ཚོད་ཁང་ན་ཏེ་ནེ་ང་ཏང་ཚོད་མ་བ་ད་ཛ་ད་ནོག་ལེ་ཞུ། ཉེ་རང་ངི་མཐོང་ངོམ་ནང་བཞིན་ལ་ལེ་ཏེ་ནེ་ང་ཏང་ཚོད་མ་མན་པ་ལེ་ཏེ་ནེ་ང་ཏང་ཤིང་ཏོག་ཁ་ཟས། ཡང་ཏེ་བོ་མན་པ་ང་ཏང་གི་རིན་ཧའུ་སི་ནང་ང་ཏང་སྔོ་ཚོད་ཁང་བརྒྱུད་དེ་ཡང་ཅི་རིགས་མིན་ཅེས་འདུག་ལེ། ཡ་ང་ཏང་ཉེ་རང་ཏེ་ཀ་ལག་ལེན་ཅང་ཛད་ད་འགྲོ་ལེ། ད་ཏེ་ན་ཁྱེར་ཏེ་ན་དག་ས་ང་ཏང་ཧོར་ཊི་ཀལ་ཅར་ཌི་པར་མེན་ཊ་ནེ་བཏང་ནོག་ལེ། ཡང་ང་ཏང་དལ་དོན་ཁྱོང་ནོག་ཀུ་ཤི་ལག་ར་ཡ་ལེ། ཀུ་ཤི་ལག་ར་ཆུང་བུ་ནང་ཏེ་ན་ལོ་གཉིས་གསུམ་ཙོགས་ཤིག་བཏང་ན་ཁོ་གི་རིན་ཧའུ་སི་ནང་ཚད་སོང་པ་སང་ཀུ་ཤི་ལག་ར་ཆུང་བུ་མ་ནེ་ཉིས་ལྡབ་ཙོགས་ལྡན་འདུག་ཡ་ལེ། ལྡན་པ་སང་ཏེ་ཀུ་ཤི་ལག་ར་བུན་ཏེ་ནེ་ང་ཏང་ཕི་ལོག་ག་ཏེ་ཡར་ཆ་ཅིག་ད་ཁྱེར་ན་ཏེ་ནེ་ཏེ་བོ་མ་ཙམ་ཐུབ་ཡང་མ་ནེ་ཏེ་བོ་མགྱོགས་པ་ཏེ་ན་རྒྱལ་ལ་ཆ་ཅེས་ནོག་ཡ་ལེ། རིན་ཆེན་དོན་གྲུབ་ལེ་ཏེ་ནེ་ང་ཏང་ཞིང་པ་སུ་ཞིག་ཏེ་ནེ་ང་ཏང་གི་རིན་ཧའུ་སི་ཡང་ན་ང་ཏང་སྔོ་ཚོད་ཁང་པོ་ཏེ་ནེ་ང་ཏང་བད་སྐྱེད་ཡོད་ན་འོང་ལེ་ཞུ། ཏེ་ནེ་ས་ལེན་སང་ངན་ལ་ཏེ་ནེ་ས་ཆ་བོ་ཀ་ཟུག་ཞིག་ཡོང་དགོས་ཤ་འདུག། ཏེ་བོ་ནང་རྟགས་ཀ་ཟུག་ཞིག་བོར་དགོས་ཤ་འདུག། ཏེ་ཀ་ཉེ་རང་ཅི་ཞིག་མོལ་ལེ། དག་ས་ང་ཏང་ཟེ་མིན་དར་མང་པོས་ད་གི་རིན་ཧའུ་སི་ཁྱེར་ཏེ་ན་གོ་མེན་ཊ་དག་ས་ང་ཏང་ཁོང་ནེ་ཌི་པར་མེན་ཊ་ཚང་མས་ཏེ་ན་རོགས་ཅོ་རུག་ཡ་ལེ། ད་ཅོས་པ་སང་འདི་ཁོང་ནེ་ཁྱེར་ཏེ་ན་འདི་ང་ཏང་གི་རིན་ཧའུ་སི་ཅོ་ཡིན་ཚང་མ་ཀ་ཌི་པར་མེན་ཊ་ཅིག་ཅོ་ཡ་ནང་སྐྱང་ས་ད་ཁོང་ཏེ་ཀ་ལྟ་ཤོད་ད་ནོག་ཡ་ལེ། ཉེ་རང་ཀ་ཀ་བཏང་ཅེས་ཟིན་སྐྱང་ས་ད་གི་རིན་ཧའུ་སི་པོ་ཁྱེར་ཏེ་ན་ང་ཏང་སའུཐ་ཕེ་སིང་ཞུ་ནོག་ཡ་ལེ། ཉི་མ་ཤར་ས་ནང་ཉི་མ་སྐྱོད་ཚེ་མང་ཆེ་གི་རིན་ཧའུ་སི་ནང་དགུན་ལ་ཏེ་ནེ་ཉི་མའི་ཌའི་རེག་ཤན་པོ་ཀུག་ཤིག་ཡོད། ཏེ་བོ་མང་ཆེ་ནང་བོར་ཏེ་ཏེ་བོ་མཛད་དགོས་ས་ནོག་ཡ་ལེ། ཉིན་གུང་བའི་ཁ་གྲངས་ག་རི་12གི་ཀ་ཉི་མ་ཀ་ཀ་ལེབ་བ་ཏེ་ཁ་གྲངས་ལ་ལྟས་ཏེ་ཏེ་ནེ་ང་ཏང་གི་རིན་ཧའུ་སི་བརྩིགས་ན་ཏེ་ནེ་ཏེ་གི་རིན་ཧའུ་སི་མ་ནེ་སག་ས་ཟིན་ནོག་ཡ་ལེ། མ་ན་ཁོ་གི་རིན་ཧའུ་སི་ཅོས་ཏེ་ཉི་མ་མ་ཕོག་ན་མ་ནེ་ཁོ་ཅང་ཕན་ཐོགས་མ་ནོག། དགུན་ལ་ཁོ་ན་མ་ནེ་ཉི་མ་མ་ཕོག་པ་ཚད་མ་ནེ་ཡོང་ཅེས་མ་ནོག་ཡ་ལེ། ཏེ་བོ་ལེ་ཏེ་ནེ་གི་རིན་ཧའུ་སི་ན་ད་དག་ས་ང་ཞའི་ས་བུ་ཙོགས་པོ་ན་ད་ས་མ་ནེ་བིལ་ཀུལ་ན་ས་ཧྲན་ཏེ་ཡང་མ་ནོག། མ་ས་པེ་སང་སོང་ས་ས་བུ་ས་མ་ནེ་བིལ་ཀུལ་མ་ནེ་རྒྱལ་ལ་ནོག་ཡ་ལེ། སོང་པ་སང་གི་རིན་ཧའུ་སི་ན་ས་བོ་ཁྱེར་ཏེ་ན་ཟེར་ཆེ་ལ་ད་མ་ནེ་ལོ་བཞི་པ་ལྔ་པ་ལ་གི་རིན་ཧའུ་སི་ན་ས་སྤོང་དགོས་ས་ཟེར་ནོག་ཡ་ལེ། ཏེ་བོ་ངས་ལྟ་སྤོན་ཇུ་ཏེ་བོ་མ་ནེ་ས་ལན་ཡ་རེ་སྐྱིད་ལ་ས་ལན་སྐྱེ་ཅེས་ཟེར་ན་ས་སྤོ་ན་ཏེ་བོ་ཕན་ཐོགས་ཆེ་རུག་ཡ་ལེ། ད་དག་ས་ང་ཏང་ཡོང་ངུ་ཞེ་ལྟས་ཏེ་མ་ནེ་དག་ས་ངས་ཞུ་ཡ་ཙོགས་ལ་གི་རིན་ཧའུ་སི་ན་ངས་སྟོན་ཐོག་བཞི་ནེ་ན་ཟེར་ནོག་ཡ་ལེ། ད་ཏེ་བོ་ཁྱེར་ནེ་ཡོང་ངུ་ཡོངས་ཏེ་ནོག་ཡ་ལེ། ད་ཨིན་ན་ཟུག་དག་ས་ཁོང་ཌི་པར་མེན་ཊ་ནེ་ཁོང་དག་ས་ང་ཏང་སའེན་ཊིསཊ་དང་ཌོག་ཊར་མོལ་ལ་ནོག་ལེ། ས་ཀྱད་ལ་རེ་སང་གཏོང་ཟེར་ནོག་ཡ་ལེ། ད་ཏེ་བར་ལ་ཡང་ངས་པར་རེ་ཅིག་ཅོ་ལོ་ལོ་རེ་ཙོགས་རེ་མ་ནེ་གི་རིན་ཧའུ་སི་རེ་རེ་མ་ནེ་ཕངས་ཏང་བོར་ཏང་ཏེ་ཡ་ལེ། སོང་པ་སང་དགུན་ལ་གི་རིན་ཧའུ་སི་ངེ་ལ་བཞི་ཡོད་ལེ། ཏེ་ནང་ནེ་ཅིག་ཅིག་ཙོགས་སེ་མ་ནེ་དགུན་ལ་ཕངས་ཏེ་བོར་པ་ཁོ་མ་ནེ་ཏེ་ནེ་ཟླ་བཞི་ལྔ་ཙོགས་ཤིག་མ་ནེ་རེས་ཐོབ་ཏེ་ནོག་ཡ་ལེ། ཏེ་ཟུག་གི་མ་ལ་པོ་ཚིར་ཀ་ཅོས་ཏེ་ཅི་ག་ཅོ་ནང་ཤད་སྟོན་ཐོག་པོയിན་ནང་ད་ པོയിན་བོ་ནོ་ཡོང་ཅེས་ཟིན་ཅེས་འདུག་ཡ་ལེ། ཏེ་ནེ་གི་རིན་ཧའུ་སི་མན་པ་ཏེ་ནེ་ཡང་ང་ཞའི་ཨིན་ན་ཟུག་གི་ཚོད་མ་ང་ཞའི་ཏེ་ཀོ་ཤིས་ཅོ་ཇུ་ཙམ་ཐུབ་མགྱོགས་པ་དག་ས་མི་མང་མང་པོ་ཏེ་མོལ་འདུག་ལེ། ཨབ་རེལ་ལེ་10་པ་ནང་མོ་ལ་ཙ་སྤོས་བཏང་ལ་ཙ་སྤོས་དོ་ད་མི་རིག་ཕི་ལོག་ག་ཕི་འདུག་ཟེར་འདུག་ཡ་ལེ། ཏེ་ཟ་ནེ་ཅི་མཛད་དགོས་ས་ནོག་ལེ། ཙ་སྤོས་པོ་ཁྱེར་ཏེ་ནང་པ་ནེ་ཙ་པིག་ཙ་ཅིག་ཐི་ལ་བཏང་ཅེས་ཡ་ལེ། ད་བཏང་ན་གྲང་པོ་པ་རེ་ཅི་ག་ཆ་ནོག་ལེ། སྤིད་ལ་མ་ནེ་ཚན་ཆེ་གྲང་མོ་ཡོང་ན་ལོ་མ་བ་ཕོག་ནོག་ཡ་ལེ། ལོ་མ་ཕོག་ན་ཁོའི་ནང་ཁུག་བ་ཅི་ག་བ་ལོ་མ་ཕོག་སྟེ་མ་ནེ་བིལ་ཀུལ་མ་ནེ་པ་རེ་མ་ནེ་ཚིར་ཀ་གྲང་གྲང་མོ་མ་ནེ་ལུས་ས་མི་རུག་ཡ་ལེ། ཏེའོ་ཆ་ན་ཁོ་ནང་ཁུག་བ་སྐྱོན་མ་ཆ་ན། ཁོ་ལོ་མ་ཡང་མ་ནེ་ཨེག་དམ་སོབས་ཏེ་ཡོངས་ཏེ་ཅི་ག་ཆ་རུག་ཡ་ལེ། ཏེའོ་སོང་པ་སང་ང་ཅི་མགྱོགས་པ་བཏང་སྟེ་སྤིད་ལ་ཏེ་ནེ་ཡར་ལ་ང་ཅི་ཨིན་ན་ཇུ་ལའི་ལེ། ཇུན་ནེ་ཇུག་ཇུ་ལའི་གོ་བ་ང་ཅི་ཏེ་ནེ་ཚོང་ས་བ་ཟར་ལ་ང་ཅི་ཕུལ་གོ་བི་ཏེ་ཡར་ཅོས་ཏེ་ཕིང་ངེ་ཏེ་ཡ་ལེ། ཏེ་ཏེ་ཟ་ནེ་ཏེ་ནེ་མ་ནེ་མ་ཧྲན་ཏེ་ཏེ་ནེ་ང་ཏང་དཀོན་མོ་ཨིན་ནོག། ཏེ་ཟ་ནེ་ཏེ་ནེ་ཟ་མིན་དར་མ་ནེ་ཡོང་སྒོའང་ཁྲིག་ཁྲག་ཡོང་སྟེ་ཅེས་འདུག་ཡ་ལེ། ད་ཏེ་སྟིང་ནེ་ལེ། ཏེ་ནེ་ཇུ་ལའི་ནང་ཁྱེར་ཏེ་ན་ཇུ་ལའི་15་20་ཤིག་ཚོགས་པ་མ་ནེ་ས་ཀྱད་པེ་ཀེ་ནེ་ང་ཏང་གི་རིན་ཧའུ་སི་ནང་གོ་བི་ང་ཏང་སིང་བཙོངས་ཏེ་ཚར་ཏེ་ནོག་ཡ་ལེ། ཏེ་སྟིང་ནེ་ཡང་ཞག་10་ཏེ་ནེ་ཨ་ག་སི་གོ་བ་ཏེ་ནེ་ཏེ་ཀ་ཡང་ཉུང་མ་ཡིག་བཏབ་ནང་ད་ས་ང་ཅི་མང་ཆེ་ཕི་ལོག་ག་ལེ་ཨོ་པན་ཕིལ་ཌི་ཀང་མ་ནེ་སྟོན་ཐོག་གཉིས་ནན་ཅེས་སེ་ང་ཅི་བརྩོན་འགྲུས་ཅོ་ཡ་ཏེ་ཡ་ལེ། ད་ཏེ་སྐྱོད་པ་སང་ཏེ་ནེ་ང་ཏང་ཨ་ག་སི་གོ་བ་ཏེ་ནེ་ང་ཏང་ཏེ་ན་པ་ལག་བཏབ་ནང་ཏེ་ནེ་ཏེ་ཀ་ང་ཏང་ཉུང་མ་བཏབ་ནང་ སེབ་ཊེམ་བར་ཨོག་ཊོ་བར་འགོ་ཚོགས་པ་མ་ནེ་ཡང་ཁྲིག་ཁྲག་ང་ཏང་དེ་ཀ་སྟོན་ཐོག་གཉིས་པ་ནན་ཉན་འདུག་ཡ་ལེ། ཀ་ས་དེ་ནེ་ཉེ་རང་ཐུགས་རྒྱུས་སང་ཡོད་འགྲོ་འོང་ལེ་ཞུ། དེ་ནེ་དག་ས་ང་ཏང་ངི་ཀི་སན་མེ་ལེ་དེ་ནེ་འགྲན་བསྡུར་བོ་ང་ཏང་འགྲུལ་ལེན་ཅིག་ནང་ཡིན་འོང་ལེ་ཞུ། དེ་བོ་སྐྱོད་པ་སང་དེ་ནེ་ཉེ་རང་དག་ས་ཚག་པ་དེ་ནེ་ཨི་ཙོགས་འགྲན་བསྡུར་རི་ནང་དེ་ནེ་ཁག་ལེན་ན་མཛད་པས་ན་དེ་ཀ་ནེ་ཡང་ཅི་མོལ་ལེ། ད་དག་ས་ང་ཏང་ཀི་སན་མེ་ལ་ཞུ་ནང་ཨེག་ཟི་བི་ཤན་མ་ནེ་ལོ་མང་པོ་ནེ་ཕར་ལ་དེ་དག་ས་ང་ཏང་བི་ཧར་ཟེར་ཏེ་དེ་ནེ་ཨེག་རི་ཀལ་ཅར་ཌི་པཱར་མེནཊ་ KVK ཀ་ཟི་རི་ཁོང་ཚང་མས་མཛད་དེ་ནོག་ཡ་ལེ། ང་ཅི་མ་ནེ་ལོ་གཅིག་གཅིག་ཡང་མ་ནེ་མ་ཞུ་བ་ཙོགས་ལ་མ་ནེ་ཧར་མ་ནེ་ས་ལེ་ན་ང་ཅི་དེ་ན་མ་ནེ་ཁག་ནེ་མེད་ཡ་ལེ། སྐྱོད་པ་སང་བི་ཧར་རི་ཕྱོགས་ནེ་མ་ནེ་ང་ཏང་མེ་མེན་ཊོ་ནང་སར་ཊི་ཕི་ཀེཊ་མ་ནེ་མང་པོ་ཐོབ་ཏེ་ལེ། ཉེ་ཐུབ་དེ་ནེ་དག་ས་ང་ཅ་མུམ་བའི་ཁེ་ཏེ་ན་མ་ཧཱ་རཱཤ་ཊྲ་དག་ས་མ་ནེ་གོ་མེན་ཊ་ཡང་མ་ནེ་SP་ཕའུན་ཌེ་ཤན་ཟེར་ན་ཡང་མ་ནེ་ཨེག་རི་ཀལ་ཅར་མ་ཚ་ན་ཆེན་མེད་འདུག་ལེ། དེ་བས་ན་དེ་ནེ་ཁོང་ནེ་མ་ནེ་ལོ་གཅིག་ནེ་ཕར་ལ་དེ་ཀ་བི་ཌི་ཡོ་ཅོས་ཏེ་བཀལ་ཏེ་ང་ཏང་ཅི་ཅི་ཅོས་ཏེ་བང་ཡང་ཁོང་ནེ་མ་ནེ་ཅི་ག་ཅོས་ཏེ་དེ་བ་ད་ལོ་ང་ཅ་ཁོང་ནེ་དེ་ཀ་ནེ་པ་རའིཛ་ཡང་ཐོབ་ཡ་ལེ། ཡ་དེ་ན་ཙོགས་ལ་དང་ཉེ་ཐུབ་དེ་ནེ་ICAR ལེ་ Indian Council of Agriculture ཕྱོགས་ནེ་དེ་ནེ་རྒྱ་གར་གང་མེ་ན་ཁོང་ནེ་ཇག་ཇི་ཝན་རམ་ཨ་བྷི་ནེ་པུ་ར་སྐར་ཟེར་མཁན་ཅིག་ཡང་སལ་འདུག་གོ་མེན་ཊ་ལེ། Government of India། དེ་བས་ན་ཟོན་11གི་ནང་བགོས་ཏེ་འདུག་ཡ་ལེ། དེ་ནེ་རྒྱ་གར་གང་མ་ཟོན་11ནང་སོང་པ་དང་ཟོན་དེ་ནེ་ཕརསྟ་ནེ་ང་ཏང་ཇམ་མུ་ཀ་ཤི་མིར་དེ་ནེ་ང་ཏང་ལ་དྭགས་དེ་ནེ་ཧི་མ་ཅལ་ཡིན་ན་ང་ཏང་བྱང་ཕྱོགས་ལ་ཡོད་མཁན་ནི་དེ་ན་ང་ཏང་སི་ཊེཊ་ཚང་མ་འདུག། དེ་ནང་ནེ་དེ་ནེ་ཟོན་ཕརསྟ་ནང་ནེ་དེ་ནེ་སོ་ཌར་དང་པོ་ཞུས་ནང་དེ་བ་ཀ་བི་ཀེ་ཏེ་ནང་50,000ནང་དེ་ཀ་ཁོང་ནེ་སར་ཊི་ཕི་ཀེཊ་འདུག། དེ་བོ་དེ་ནེ་ང་ཅ་ད་ལོ་ཁོང་ནེ་སལ་ཏེ་ཡ་ལེ། ད་དེ་བོ་ནི་ཀེ་ནེ་དེ་ནེ་ང་ཏང་ཟ་མིན་དར་ཚང་མ་ཁོ་ཚང་མས་སུས་མཛད་ནང་དེ་དུ་གོ་མེན་ཊ་ནེ་མ་ནེ་སུས་ལས་རྒྱལ་ལ་ཅོ་ན་དེ་བ་མ་སྤོས་པ་ཡོད་ཀེ་མ་ནེ་ཅོ་རུག་ཡ་ལེ། དེ་བོ་མཛད་དགོས་ཤེས་ཁག་ཅན་འདུག་ཇུ། ཀ་ས་རིན་ཆེན་དོན་གྲུབ་ལེ། ད་ངེ་རང་སྔོ་ཚོད་ཁང་དེ་ནེ་གཉིས་གསུམ་ཅིག་ག་ལག་ལེན་མཛད་ད་རག་པ་ལེ་ཇུ། ཚོད་མ་སྣ་ཚོགས་ཤིག་བཏབ་པ་མཛད་ད་རག་པ། ད་ཨིན་ནང་དེ་ནེ་ཨི་ཚོད་མ་གུན་དེ་ནེ་ང་ཏང་ཁྲོམ་ས་ཞིག་དགོས་པ་ལེ་ཇུ། ད་ང་ཏང་ཨི་ཀ་ཡོང་སྒོ་སྤེལ་ཅེས་ལ་དེ་ནེ་ང་ཏང་ཚོང་ས་ཞིག་དགོས་པ་ལེ་ཇུ། ད་དཔེར་ན་དང་དེ་དེ་ནེ་ང་ཏང་ཞིང་བད་པ་མང་པོ་ཞིག་ཡང་ང་ཏང་སྔོ་ཚོད་ཁང་ཚོགས་སི་ཀ་ལག་ལེན་མཛད་ད་ནོག་པ་ལེ་ཇུ། ཨི་དེ་ནེ་ཚོང་སའི་ཀ་དེ་ནེ་ངེ་རང་དཀའ་ལས་ཤིག་དེ་ནེ་བྱུང་འདུག་ལེ། ད་ཚོང་སའི་ཐོག་ག་ངས་དེ་བོ་ཞུ་ནི་ཡ་ལེ། ང་ཏང་ངའི་ལག་སེ་དེ་ནེ་ཞིང་བད་པ་ལ་ཚོང་སའི་ཐོག་ག་མ་དཀའ་ལས་བཟོ་དེ་ནོག་ཡ་ལེ། ཅི་ཟེར་ན་ང་ཏང་མ་ནེ་ཇ་ག་ཅིག་ག་ཁེ་ཏེ་ང་ཏང་མ་ནེ་དུག་བཙོང་ས་ཅིག་ན་ཞིག་མ་ནེ་མེད་དེ་ནོག་ཡ་ལེ། དེ་བའི་ཐོག་ག་ན་ནི་ང་ཡང་ཡིན་ན་ང་ཅི་ཀོ་པ་རེ་ཊིབ་མར་ཀེ་ཊིང་སོ་སའི་ཊི་ནང་ལ་ཤོད་པིན། དེ་ཟ་ནེ་ང་ཅི་མ་ནེ་ཟེར་པིན་ང་ཏང་ལག་པ་ཚོང་ས་ཅིག་ཅིག་ག་དགོས་སོག་ཟེར་ཏེ་ཡ་ལེ། དེ་མ་ནེ་མེད་དེ་ནོག། དག་ས་ཁོ་རང་ཞིང་བད་པ་ནེ་གང་ཤེས་ཁེ་ཏེ་ཅིག་ཅིག་ག་ཇུ་མ་ཟེར་ཏེ་དུག་གི་བཙོང་ཅེས་ཡག་ཅེས། དག་ས་ང་ཏང་ཕུར་པ་དེ་ཀ་ཁོང་དུ་ཀན་མང་པོ་ཡོད་དེ་ནོག། ཀ་བེ་ཀ་ཡིན་ན་ང་ཏང་ཚོད་མ་ཨ་ལུ་དུག་བཙོང་སྟེ་ཁོང་ནེ་དེ་ནེ་ཀ་རང་ཅིག་ག་ཅོ་ནོག་ཡ་ལེ། ཨིན་ཀམ་མེ་ཕི་རང་མགོ་སྤེལ་ལ་ནོག། ད་ང་ཏང་ཟ་མིན་དར་ཅིག་ག་ཁེ་ཏེ་ནང་མ་ནེ་ཧ་ཊི་ཙོགས་ཤིག་ཡ་མ་ནེ་མར་ཀེཊ་ཅིག་ཚོང་ས་ཅིག་མ་ནེ་མེད་དེ་ནོག་ཡ་ལེ། ད་དེ་ཕི་ཁེ་ཏེ་ནང་ད་ལོའང་དེ་ནེ་ཨི་ནད་ཡམས་མེ་བཞག་སྟེ་ང་ཅི་ང་ལ་ད་ཙམ་ཞིག་ལོ་གཅིག་གི་སྐོར་རེ་ནང་ང་མ་ནེ་ང་ཏང་སྐྱང་སེ་ད་ང་ཏང་རྩྭ་སྤོས་ཏེ་ཡར་ཅོ་ནོག་ཡ་ལེ། རྩྭ་སྤོས་ཟ་ནེ་མ་ནེ་ང་ཅི་ལོ་དང་ཙམ་ཞིག་རྩྭ་སྤོས་ཙམ་ཏེ་ད་ལོའང་ཏས་པིན། དེ་ན་ཙོགས་ལ་ང་ཅི་ས་བུ་ནེ་ལེ་དག་ས་ཨ་ཡུ་མོ་ལ་དེ་ན་ཁོང་མ་ནེ་ཧ་ལམ་མ་གྲོང་པ་ཚང་མས་རྩྭ་སྤོས་ཏེ་ཡར་ཅོ་ནོག་ཡ་ལེ། ཁོང་ན་ཚང་མས་ཏབ་སྐྱག། ད་ང་ཅ་གོ་མ་ཅིག་ང་ཅ་དེ་བོ་འཇིགས་སྣང་སོང་ལེ། ད་ལོ་ཨི་ནད་ཡམས་མེ་བཞག་སྟེ་ད་ཨི་ཚོད་མ་ཚང་མ་ཁྱེར་ཁན་ཡོང་ན་ཨི་དེ་བོ་བཞག་སྟེ་ཡ་ལེ། ད་དེ་བོ་སོང་པ་སང་མ་ནེ་དེ་ཚང་མ་ད་ལོ་མ་དེམ་ཅེ་མོངས། མ་ནེ་དེ་ཟུག་ནད་ཡམས་མེ་ན་ལོག་ཌའུན་ཨིན་དུས་ལང་མ་ནེ་ང་ཅ་དེ་ཚང་མ་ཁྱེར་ཏེ་ན་ཨིན་ན་བ་ཟར་ལ་ཁྱོངས་ཏེ་མ་ནེ་ཀེ་རེ་རེ་ན་རྒྱངས་ཏེ་ང་ཏང་བཙོང་མ་ཡིན་ལེ། མ་ཡིན་ན་འོ་དེ་ཁོང་ཀ་བོ་ཁྱེར་ཏེ་ན་ལེ་དག་ས་ང་ཏང་ཚོང་པ་ཡོད་ཀ་བའི་ཚོད་མ་ན་འབྲེལ་ཅོད་དེ་འོན་རྒྱུ་དེ་ང་ཅི་བཏང་སྤིན་ཡ་ལེ། ད་སོང་པ་སང་དེ་ནེ་དག་ས་ང་ཏང་ཚོང་ས་ཅིག་མ་ནེ་མེད་ཀྱག་ལེ། དེ་ནེ་དག་ས་ད་ཚོད་མ་ཚང་མ་བིང་ཡ་ཅིག་དང་ཁ་ཆུལ་པ་འོན་ལ་དག་ས་ཚོང་པ་འོན་ལ་ཇུ་ཇུ་ཟེར་ཏེ་མ་ནེ་ཕུལ་གོ་བིན་ཀིར་མོ་20-25ཚོགས་པ་མ་ནེ་ཇུ་ཟེར་ཏེ་བཏང་དགོས་ཀྱག་ཡ་ལེ། ད་སོང་པ་སང་ད་ལོ་ད་ཁོ་ཡང་ང་ཏང་ནད་དུག་པོ་ཡང་ཟེར་ཡིན་ནོག། སོང་པ་སང་འུ་ཐུག་གི་ཚོང་སའི་ཕི་ཡ་ཙ་པིག་དཀའ་ལས་ཟེར་ནོག་ཅོ་ཅོ་ཡ། ཀ་ས་དེ་ནེ་རིན་ཆེན་དོན་གྲུབ་ལེ། དེ་ནེ་ཉེ་རང་དེ་ངའི་ཞིང་པའི་གསུང་སྐད་ལེ་སྒྲིག་རིམ་ན་སྐྱོད་དེ་དེ་ནེ་ང་ཏང་སྔོ་ཚོད་ཁང་དེ་ནེ་བད་གེ་དེ་ཀ་ཞལ་ཏ་ལྡེ་མོ་མོལ་ཅེས་པ་ང་ཡ་གཉིས་ཀའི་ཕྱོགས་ནེ་ཐུགས་རྗེ་ཆེ། ཇུ་ལེ། ཇུ་ལེ། ཐུགས་རྗེ་ཆེ། ཇུ་ལེ།